တပည့်တော်တို့အလုပ်တစ်ခုလုပ်မယ်ဆိုရင် तू ကပဲပြီးအောင်လုပ်သွားတာဗျာဒီကမှာဟိုတာတီးလျှောက်တဲ့စကားငါမရှင်းဘူးဖြစ်နေတယ်ငါ့ကိုရှင်းရှင်းလင်းလင်းပြောသမ်းကွယ်ဖုံဖုံကြောင်းမှာတရေတကောင်ရှိနေတယ်ဗျာ तू ကပဲတပည့်တော်တို့လုပ်မယ်အလုပ်တွေကိုဖုံဖုံခိုင်းတဲ့အလုပ်တွေကိုပြီးအောင်ပဲ तू ကအရင်လုပ်နေတာဟဲ့ဒါဒီဟဲ့ဟာဘာလို့နေကြတာတော့သွားတပည့်စီသွားစေကျောင်းနဲ့တန်ရှင်းလှုပ်ထားအောင်တော့ကျောင်းသားတွေကဆံဝဲနီးနေပြီကွဲ့ညာလေငါတင်းရဲ၆ခန့်ရယ်ကျောင်းနဲ့ဆိုင်နဲ့တင်းရဲလားမသိမင်းကလည်းရောက်တဲ့နေရာတိုင်းမှာကိုတင်းရဲ၆ခန့်ရတော့တာပဲငါတကယ်ပြောနေတာမင်းညာတချင်းတော့စိုးပြသွားသေးတယ်မင်းပြောတော့ငါယုံတယ်ငါလည်းရိပ်မိနေရကြပြီ။အဲ့ငါတို့ဘယ်လိုလုပ်ကြမလဲ။ငါတို့တခုခုအတီးပြုတ်ကြတာပေါ့။ဘုံဘုံကြီးကတော့ငါတို့တပည့်တွေစေးခိုင်းတာလေအောင်လေ။အဲ့တော့ဘုံဘုံကြီးကြည်ပြအောင်လို့တပည့်တွေစေးကြရပါဘော။တော်မယ်တကယ်လုံးဖြစ်တာပဲမဆိုးဘူးပဲအားတို့တက်တာစီမဲ့နီလန်းတော့တွေ့ပြီကွာဟေးတာတီတက်ကလေးလဲဟုတ်ဆရာတော့ငါတို့တပြည့်စီလဲခိုင်းထားသေးရပဲတော့မယ်လीတော့လို့မလားတော့လဲမယ်လားတော့လဲမယ်ဟေးဆရာတော့ဂျီဖြူစီရမယ်ဘေးရမင်းတို့ဘာတက်နေမင်းတို့ဘာမှမလုပ်ရဘူးကွာကျောင်းရဲ့ဝေယဝစ္စအားလုံးငါပဲလုပ်ရငါပဲလုပ်ရရောင်းရတွေ့လားရှင်းနေရမယ်တော်သေးဟောဘောငါကြောက်မဲ့တရေထင်လို့ကြောက်နေရအဲ့ဆိုတော့ငါတို့ကြောက်မှဘာလို့မလုပ်ရမလို့ပဲနဲ့အေးစစ်စစ်နေလို့ရပြီဗောဒါဗောအေးစေးပဲလောက်ပြင်းတဲ့ကောင်တွေကចောင်းပန်ဝင်ခြင်းတစ်ခုလုံးနဲ့တန်ရှင်းကြီးတွေလှုပ်ထားတယ်။တပိတ်တွေလည်းစီးထားတယ်။ဒါသွေးရူသားရူတော့မဖြစ်နိုင်ဟုတ်တယ်မဖြစ်နိုင်။ဟဲ့ဒါဒီဒါဒီဟဲ့ကောင်လေးဖေဖေဟဲ့ဟဲ့ဆရာတော်ဒီဘက်မှာလေဘယ်ဘက်သွားလို့လဲ။ဟာလေမင်းတို့ကအိတ်တဲ့အလုပ်ပဲလုပ်နေကြတော့မလားဟမ်ဖုံဖုံခိုင်းတဲ့အလုပ်တွေအကုန်လုံးပြီးွားလို့အားနေလို့အိတ်တာပါဖေဟာ
อันนี้โลไอ้ดาไอ้ดาบอกเว้ยนี่เนาะนี่แกจองหนองนี่แหละไอ้นี่ย่าโดดาเว้ยโหมาจ๊อกสีดำมาเย็นไม่ชีวูเย็นเลยบะเลยผีจาอูนี่กวยติมาโหอ่ะตะเป้รอผีค้านท้าไล่บ่เว้ยพะยาผีค้านท้าไล่บ่มาซอบ่สู้ผีค้านบ่ลูฮะตู่ตู่อืมดีก้าวบ่ล่ะฮะเด้เอ้ผีซุแลจ๊อกสีดำโหปี้อองผีท้าเนาะญาณนี่จ่ายหินโกยินนี่ยูเสียเย็นไม่ชีวูจ้าล่ะใส่ชะบ่เว้ยดิผีท้าตะลูกูปี้นี่เสียมั้ยพะยาเอ้เอ๊ะแค่บาပြောတာလို့ဘာပြောတာလို့ဟိုရေပြည့်အောင်ဖြည့်ထားလိုက်မယ်လို့ပြောတာပါဗျာအေးအဲ့လိုပြောကြောက်စီတဲ့ရေပြည့်နေတာမြင်နေတော့ငါပြောပြီးပြီအေးအိတ်တဲ့လို့ပဲလုံမနေကြနဲ့ဘယ်ဘွားကအေးရေပြက်လာကြလဲမသိဘူးကွယ်ညအေးမောင်ကပြန်အေးအောင daddy ท่านท่านเอ daddy ท่านแล้วแหกองท้ายอ่ะท้ายอ่ะนะพลุผิดตาโหมาจောက်สีมายอซินโอ ડી มาอยีอกูปิดนี่นูก็แลไอ้นี่ทําพลุผิดตาตะบี้เราโหผิดไล่ล่ะบ้าพ่องๆพ่องนี้โหเล็งโหมาจู้ซะเลยมิ้นโหไอ้นี่เลยสู้ล่ะงาโกเรญัสิเนี่ยยีนนี่ล่ะเอมามุตาวรกันท้ายเนี่ยงเยจี้มั้ยเนาะဟုတ်ပါမှန်တယ်ပြောစမ်းတမဖုံဖုံအာဒီလိုရှိရဖေဟာတပည့်တော်တို့ဒီကြောင်းမှာတခုရှိရပုံပဲဖေဟာတပည့်တော်တို့အလုပ်တခုလုပ်မယ်ဆိုရင်သူကပဲပြီးအောင်လုပ်သွားတာဖေဟာဒီကမှာဟိုတာတိလျှောက်တဲ့စကားငါမရှင်းမှုဖြစ်နေတယ်ငါ့ကိုရှင်းရှင်းလင်းလင်းပြောစမ်းကွယ်အာဖုံဖုံကြောင်းမှာတရေတကောင်ရှိနေရဖေဟာသူကပဲတပည့်တော်တို့လုပ်မယ်အလုပ်တွေကိုဖုံဖုံခိုင်းတဲ့အလုပ်တွေကိုပြီးအောင်ပဲ तू อ่ะအရင်လုံနေတာပါဗျာ။အော်ဟုတ်ပြီဟုတ်ပြီ။ဒက်ဆက်တတော်မင်းတို့ကဖိုးဖြူကြီးကိုအနိုင်ကျင့်နေကြတာကိုကွဲ့။ဖိုးဖြူကြီးဖိုးဒီလိုတော့ငငယ်တော့ဆုံးသွားတယ်ကက်ပီယာကြီးလားဗျာ။ဟုတ်တာပေါ့ကွဲ့။အဲ့ဒီကက်ပီယာကြီးဖိုးဖြူဟာဘုံမုံကိုလည်းကြီးညိုတယ်။ကြောင်းကိုလည်းချစ်တယ်เจ้าเยวีอาวัสสะมั่นเนี่ยแหละอิมตันไนเน้นน่ะกล้วยเจ้าโกกัปปิยะนี่ยောက်ลายเองแหละตู่เวกัปปิยะลุบยะสิสุบิพ้องๆโหหยอดตู่เนี่ยဝင်ทัวมาซูโลเนี่ยตู่เลยกล้วยอะคุโลไม่จွတ်ไม่หลุดแต่บัวมาตองเจ้าเยวีอาวัสสะนี่ตู่ลุบเนี่ยตู่เลยกล้วยดาซออุโพผู่ยาไม่จွတ်ไม่หลุดဖြစ်เนี่ยตลอดใจเปาะเนาะพ้องๆอซวยหาอิมตันจောက်ผู่ก้าวเลยกล้วยเจ้าหมูซ้วยแล่นเนี่ยสึกกะไม่จุไม่หลุดแต่บัวเนี่ยทุกข์เหมียนี้เนี่ยชาเลยโพอยู่อีเยมิ้นด้วยโดดริก้าวหมู่กุซุลุบพี่อเหมตันเป้วินมะลุดีโอลาบาอ๋องกวยตะเป้รอหยอกบาบีพ่อพ่อตาดี้จะลันด้วยโกมาโมบายแอปพลิเคชั่นมา HD quality เนี่ยจิชิโลยามาဖြစ်ပါတယ်နောက်တစ်ခုကတော့တာဒီဇလန်ရဲကြည့်ဖို့ကျွန်တော်တလားစာဝယ်ယူရင်းနဲ့ Android TV အလုံး20ကိုကန်ဆန်းနိုင်မှာပဲဖြစ်ပါတယ်